ยัง live card ลุ้นนี่จ้าดูมาโฮเทลด้วยปอนเนาะยี่มาลีอ่ะอาศัยอะไรรู้เปลี่ยวได้เสร็จแล้วตัวเล็กๆเลยเป็นลูกปลาพายาลุ้นรีสอร์ทไปจังเกิลแม่ไม่ติดจะมาลุ้นสิงนักการ์ดเปลี่ยวได้พี่ยังไอ้ล็อกกัดสิงล็อกกัดลีรู้อยู่บ้างแล้วไม่ติดสักแกปฐมาส่งไลฟ์ซีรีส์ปอนเนาะยังกูยินดีตรงเนี้ยปอนเนาะยินดีและคงเนี้ยปอนเนาะโหสักแกด่าปฐมาตรงว่าเลยขอราปอนเนาะ first week ปีเด็ดใช่ไหมขอที่เด็ดเสร็จมันเลิกผิดอ่ะปอนเนาะตัวชูโหว่าเลยสุดเลยใส่ในสุดเลยยังอ่านอะไรสักตรงว่าเราโอ้รูปย้อมเลยยังไลฟ์การ์ดลุ้นนี่จ้าดูมาโฮเทลด้วยปอนเนาะรู้ทุกคู่มาอีกใบปามาสู้ยังเนี้ยด้วยมันเลิกผิดอ่ะปอนเนาะฮะกูรอအခုတော့မန်းတိုင်းရှင်ရလည်းပြောပါတော့เนาะမန်းတိုင်းရှင်ညီမလေးလောက်ဘုန်းလောက်ဘာညာနဲ့လို့အရန်အားပေးတယ်အဲ့လိုမျိုးလေးဆိုတော့ဟိုအားတက်သွားပါတော့เนาะအကုန်လုံးကလုံးတော့အမှားမရှိပါဘူးညီမလေးကအစတွေကလည်းအလိုပြောရဲစေတဲ့တော်တော်လက်လက်လေးပဲလောက်ပါဘာညာအဲ့လိုမျိုးလေးဆိုတော့ကို့အမတွေကလည်းအားပေးတော့လို့ဖြစ်သွားပါဟုတ်အင်းရောပါပြောနေတယ်အင်းရပါပြောလဲဆိုအင်းရတော့အဲ့ရတော့နင်ပထမတစ်ခါတော့ဟဲ့တမိမလောက်ဘူးလားဆိုဟင်းအင်းမလောက်ဆိုတော့ချိတ်တယ်လေချိတ်တာကိုအင်းကတီးတော့အဲ့ဒါမလောက်ဖြစ်ဘူးဆိုပြီးတော့အဲ့လိုညင်းလိုက်တာပေါ့နော်ညင်းလိုက်တော့အဲ့ဒါအင်းကတော့ဟိုဘာလို့မလောက်လဲပါညာပေါ့နော်ဟိုဘာမှမဖြစ်ပါဘူးပြောကြည့်ပေါ့တည်ရမလားဒါပရိသတ်တွေနဲ့အင်းကတော့ဓာတ်ရိုက်တွေ့ရတာဆိုတော့ပိုတော့ကောင်းသေးတယ်ပိုတော့ရင်းနှီးမှုရသေးတယ်ပေါ့အဲ့လိုမျိုးဆိုပြီးတော့အင်းကလည်းလောက်ခိုင်းတာပေါ့ဟုတ်ပါတယ်အရင်ကြိုက်တယ်ရင်ကြိုက်တဲ့ကြိုက်လိုမျိုးငငယ်လေးရဝဝဲစုဖြစ်တယ်ဟုတ်ငငယ်တော့ပြန်စားပြီးလောရင်လာတယ်စိတ်မချဘူးအဲစက်ကအဲ့တက္ကသိုလ်ကြီးတက်တဲ့အရွယ်လောက်ကလေးကအဲ့မုံမူးတွေပါတယ်အဲ့လိုစုတက်တယ်စုတယ်စုပြီးတော့အဲ့လိုမျိုးလောဝဲရန်တာအဲ့လိုမျိုးကြိုက်နေလေအဲ့လိုမျိုးလှုပ်လှုပ်ထားတယ်အဲ့လိုတိမ့်တိမ့်ထားတာပေါ့နော်အဓိကကလေလောဝဲရန်တာကလေလှုပ်ထားတာတကယ်မမှားဘူးပတ်စံဆိုတာလက်ထဲမှာရှိရင်လေဟိုတကယ်ဟိုကိုဗစ်ချိန်မှာလေပိုတောင်တိလာရဲ့တိလာအလိုအလုံးမလုတ်တဲ့အချိန်မှာလေပိုတိတာရှိတဲ့ပစံနေမျိုးတခြားလေခြားရှောက်ဝယ် brand 80ဒီက brand 80အဲ့ဒါတွေဝယ်တယ် website ဝယ်ရှောက်ဝယ်အဲ့ဒါတွေကလေခုချိန်မှာဘာမှတုံးလို့မရဘူးလက်ထဲမှာကိုမရှိဘူးဆိုရင်လက်ဝယ်ရတနာဆိုတာလေဟိုရောင်းပြန်ရောင်းပြီးတော့လေရတယ်ကိုပစံပြန်ရတယ်သူတက်ရင်တက်တဲ့အတိုင်းကွာဈေးနှုန်းတက်ရင်တက်တဲ့အတိုင်းနေပြန်ရတာပေါ့နော်အဲ့လိုမျိုးတွေဖြစ်တဲ့အတွက်ဒီလက်ဝယ်ရတနာရောပဲဆော့ကတော့ပို့ပြီးတော့အဲ့လိုမျိုးအားပေးတယ်ပေါ့နော်ဒါပေမဲ့ခြားဟာလည်းအားပေးပါတယ်လူတိုင်းလူတိုင်းကတော့အလိုလှပါတော့မင်းကလေးတိုင်းရောတည်ရမလားမင်းကလေးရောယောက်ျားလေးတော့အကုန်လုံးကကြိုက်နေကြတာဆိုတော့ဒီဒီကတော့ဒီလက်ဝယ်ရနာတွေဘာတွေလဲစုဆောင်ထားတာတော့မမှားဘူးပေါ့နော်ဟုတ်လိုအပ်တဲ့ချိန်မှာပြန်ပြီးတော့ထုတ်သုံးလို့ရပါဘောဟုတ်အော်မွေးနေ့တုန်းကတော့တခါလက်စွပ်လေးတော့လက်ဆောင်ရဘူးတယ်မွေးနေ့တုန်းကတခါလက်ဆောင်ရဘူးတယ်ဟိုဟာဗာလဲအဓိကတော့လိုအပ်တာတွေကကွက်ကိုဝယ်စုတယ်ပြီးရင်အိမ်ရလုပ်ပေးတယ်ပေါ့နော်တချို့ဟာလေးဆိုလိုချင်ရင်အဲ့လိုမျိုးအိမ်ကအဲ့လိုမျိုးပြန်တောင်းတာပေါ့အမေဟာလေဟာလေစိတ်လက်စွပ်လာတယ်ဟုတ်တယ်အဲ့ဒါလေးပြောပြပါဦးဖတ်ပြရလေးပျောက်လဲပျောက်တယ်ငကတ်တွေလဲပျောက်တယ်ခဏခဏအဲ့ဒါတော့ရင်တော့အဲ့လိုမျိုးတငယ်ချင်းနဲ့ပါတီပိုင်းတွားရင်းနဲ့ပျောက်တော့နော်ကဲရကာကာလုံးလို့ကာလုံးလို့ဖေးအိမ်ရောက်မှသိတယ်အမေကထဲနိငကတ်တစ်ဖက်ကဆိုဘေးရောက်ဘေးကျန်ကလည်းမသိအကြမ်းအဲ့လိုမျိုးစိတ်ငကတ်တွေပျောက်တယ်ပြီးရင်အဲ့ဒီလော့ကတ်စိတ်လော့ကတ်လေးရဲ့ဘယ်လိုယူသွားမှလဲမသိပျောက်တယ်ပျောက်လဲပျောက်တယ်စုလဲစုတယ်ရောင်းလဲရောင်းတယ်အမျိုးဆုံးတယောက်တည်းရှောက်ရှက်ခန့်နေရအိမ်ကပြောရဲခုတော့တိသွားပါပြီဒီမှာလှုပ်ပြောလိုက်ပြီးဆိုမေ့ပြီးတော့ဖြူတာဖြေချလိုက်ပြီးဒုက္ခပဲအိမ်ကအရာခုတော့တိသွားလိုက်ပြီးထင်တယ်ဒါမြင်တော့တို့တိမှာပဲလေသိရမလားအမျိုးအဲ့လိုတွေဟိုနှစ်မျောတာပေါ့နော်ကိုလှုပ်ထားရတာလေစော်လေဟုတ်လားလူဆုံးလဆောင်တာလူစီရတာအဲဒါငငယ်တော့ကဒီလိုပဲငငယ်တော့ရာလက်ဆောင်တစုံတရာစံမွန်းအဲ့နေ့ကိုပေးဘူးလားလောက်ရတာလည်းပေးဘူးတယ်လက်ကမွေးနေတော့ကအိမ်ကပြင်ပြင်အများကြီးပြန်တော့တိုင်းရစိတ်ကြိုက်တယ်တောက်ကြသမီးကစိန်ဆောင်ရမယ်တဲ့ဖတ်ဖူးတယ်အဲဒီမျက်မှွန်ရင်တာ page မှာတင်ထားလေးရဲ့တောက်ကြသမီးကစိန်ဆောင်ရမယ်ကြိုက်ဆုံးမယ်လေတန်ဖိုးကြီးဆုံးတော်တော်တိတိတိလေးစုပြင်တာအဲ့ဒီအကြီးကြီးစုပြင်တာလည်းတိတိတိလေးများတိတိလေးလည်းများအကြီးလေးများအကြီးလေးကတော့အမေမှရှိတယ်အမေဟာတွေပဲယူဝတ်တာလေအကြီးပွဲတက်အဲ့လိုဘရက်တွေပါတယ်အဲ့လိုလက်ကောက်ကြီးတွေကအမေဟာတွေပဲယူဝတ်တာကိုကကိုဒီတိုင်းကိုကကြောက်လူငယ်ဆိုအဲ့လိုတိလေးပေါ်သမျှကိုဆက်ဝေးရတာကြိုက်တာအဲ့ဒီအခုဆိုအဲ့လိုမျိုးဒီဇိုင်းပေါ်တာလေးပြီးမကိုဒီဒီဇိုင်းကိုကြိုက်တော့ဆိုပြန်လဲတယ်ပြန်လဲပြီးတော့ခြားဒီဇိုင်းပြောင်းတယ်အဲ့အဲ့လိုမျိုးလေးလည်းကြိုက်တယ်အခုတော့ဒီဆိုင်မှာမျက်မှွန်ရတနာမှာအခုအများကြီးပဲတွေ့တာဒီဇိုင်းလေးတွေလည်းတော်တော်လှတယ်စမ်းတယ်အစောအကုန်လုံးကိုတော့မျက်စိကြာနေစမ်းမရှိသေးဘူးတုံးထားတာ brand တွေဘက်မှာပုံအော်တာနည်းနည်းဝယ်တာတွေများနေတော့လေအဲ့ဒါလေးတွေကိုအခုအမလေးအသက်ကြီးပြီဆိုတော့ brand တွေမဝယ်တော့စိန်နေစုတော့မယ်
โอ้ลูกค้าใช่มาเมียกินซาพี่กินว่าอะไรมาลูกูไอ้ตัวนั้นตั้งแต่คุยเราเชียร์น้าอะไรแต่พ่อมาไม่ใหญ่ดูซีรีส์ทุกแบบใหญ่เลยแต่จะนายเจ้าใช้ลูกเมียกว่าน้องกูว่าโหนั่งยังมาตัวนี้เนาะอะไรมาไม่ใหญ่ลูกเมียเราไม่ใหญ่เลยไอ้กระยาสอดตัวจ้าบ้าไปกูสูนั่นนี่เจาะคุยเราดังชีริมครับมาลูกูเป็นแบบนี้เอาเด้อนั่นเนี่ยคนเราชีวิตสอดกูหัวเพียบเนาะกูรอเตะชาลิเปียนบีรอไปเลยเราไปนี่รอเตะชาลูกกูจูซาบีรอเตะชาเปียนลงมาว่าสอดนั่นเนี่ยคนเราชีวิตเวด้วยที่ยกสองเอาชาได้มาซีรีส์ทุกเราไปย้ายไรต่อสอดนี่เรื่องมีสอดเปียนบีรอเตะชาเตะลิเดียวหรือเปียนจูซามาปะไม่ยากหรอกนี่กางนี่บาบีนี่กางสอดไอ้กูเสียวันนี้ใช่เนี่ยยัดใช่นี่เลยยันจ่อเนี่ยบีแบงก์ก็เปียนตัวมาเนาะทำไมดีอาร์ลิเพียนนี่รอตัวลูกมีอาติวสอดซีรีบาร์ยาเลยซีตัวไหนกองอะไรกูสเปียตัวบีเลยกองลงบีตัวบีสูรอเสียวันนี้เปียนบีรอไอ้ลูฟอลลูแกลูกผู้ไปจังหวะปะที่ก้าลูมีบาดเจ็บไหมปะเนาะลูกที่บาร์ยาเนาะมาลูเลียปะเนาะที่ก้าลูพีมีก็พีมีแต่ชีเทนชาชีเนี่ยพีมีเจ็บมาเนี่ยสอดถ้ากูตัวถ้าโอ้ผู้พี่รอลูยังจีนี่ปะเนาะถ้ากูตัวเล็กกี่เบลี่เนาะกูมีบาดเจ็บเนี่ยมาเนี่ยดีไหนเนี่ยสุกเรียกูตัวก็ถ้ายังเก่าเนี่ยหาสุรลูมีบาดก็รอเยี่ยจีสงมาเป็นสอดถ้าก็รอแต่ท่านเสียเราต้องสัตย์เดียวกันเปล่ารู้ไรรู้ไรเรายังมองเนี่ยเนปอเนาะอปูกันเนี่ยเรียกล่าล่าล่ายังมองบุกเก่าเนี่ยไอ้เนี่ยการเลยที่เรียกกองลงนี่ว่าไอ้มาไอ้รู้ไทยพี่รู้กองลงว่ารู้เชี่ยวชาญในทางจีนจ้าเร็วป่ะเดียวเทไปเขาเดียวเดียวเทไปไม่ใช่เท้าปูริมชาวอีสีฮะกูไลฟ์ซีปอเนาะกูมาทราบพี่รู้เราเดี๋ยวสอหรือเยาวชนการีตรงว่าอาปีเกตหรือมิวดีไลฟ์ซีเรียลในปริตกาเช็คเห็นในแต่พี่รู้อาปีจะบ้าหรือพี่รู้กูจะรอถ่ายไลฟ์ซีอย่างนั้นสอปริตกาลูกพี่รู้มีอาคัสเตอร์มาลูกพี่ตายปอเนาะคัสเตอร์มาลีสิงตังจะพิซีเรียลตีชาพี่อาปีบ้าเมลพี่รู้มิวตีชาสิชิชิเนี่ยมีได้กองลงเลยพี่ปีบ้าเมลอันย้ายสั่งชิ้นนี้เลยอันย้ายสั่งชิ้นนี้ปอเนาะกองลงเลยอันย้ายยาวว่าบาซีหรือสุดกลางปีบ้าเลย